ဝိပဿနာရှင်ကြီးကရှင်သာရိပုတ္တရာကဟောထားတယ်။ကာယမိမံသမသထပရိဇာနာထပုဏ္ဏပုံနာကာယေတဘာဝံဝိရိဒ္ဓဝါနဒုက္ခသန္တံကရိတ္တိ။ဒီကဲ့သို့ဟောထားတော့ဓမ္မတွေဒီဘုရားရှိခိုးဖြစ်စေကိုယ်အိယာထဲမှာဖြစ်စေထိုင်ပြီးတဲ့ခါကမိမဖြစ်လူတို့ယောက်ျားဖြစ်တမန်ခွေးပြီးတဲ့ခါကထိုင်နေလို့ထိုင်အိတ်ရှင်နဲ့အိတ်အိစမရှိပါဘူးတဲ့သို့တော့အသက်မှန်မှန်ရှူပြီးတဲ့ခါကလေးလေးထွက်တာလည်းသိလို့လေးလေးဝင်တာလည်းသိဒီလိုကြီးသိပြီးတဲ့ခါကနေရာမှပထမရှိသွားတော့ဖြင့်ထွက်တာသိဝင်တာသိပဲလုံနေပါဒီထဲကမှကိုယ်နေရာကအောင့်လိုလိုလာလို့ရှိရင်သတ္တသည့်ဝန္တာသည့်ဖြုတ်လိုက်ပါသတ္တသည့်ဝန္တာသည့်ဖြုတ်ပြပါတော့သတိပေးလိုက်နော်သတ္တသည့်ဝန္တာသည့်ဖြုတ်ပြီးအောင့်တဲ့နေရာလေးကိုညံကလှဲလိုက်ဩော်ဒါဖောက်ပြန်လာတာပါလားအင်းဖောက်ပြန်လာတာငါကမအောင်ဘူးဥပမာဒီနေရာလေးကအောင့်လာတယ်အဲ့ဒီဖောက်ပြန်တဲ့နေရာလေးကြည့်လိုက်ပြီဒီမှာဖြင့်ဖောက်ပြန်လာလေးကပြည့်စည်သွားသတ္တသည်ဝန္တာသည်လုံနေတော့တဏှာကဘာဖြစ်လာတော့အောင်းတဲ့ခါကျသတ္တသည်ဝန္တာသည်ဖြုတ်လိုက်ပါအောင်းတဲ့နေရာလေးညံလှဲ့လိုက်ပါခြေစလုံးကအောင်းရင်ခြေစလုံးပေါင်းကအောင်းရင်ပေါင်းခါကအောင်းရင်အောင်းနောက်ကျောကအောင်းလို့ရှင်လဲအောင်းတဲ့နေရာလေးညံလှဲ့လိုက်ပါအဲ့ဒါလေးကဘာပါလိမ့်မလဲဆိုတော့ပင်ကိုယ်သဘောမှဖောက်ပြန်လာတာအဲ့ဒီဖောက်ပြန်တဲ့နေရာလေးကိုရတဲ့ကကျော်ဥစ္စာဘုရားညံတဲ့လိုက်ပြီဒီမှာဖြင့်ညံပေါ်နေတဲ့အတွက်တတ္တဝါသဏ္ဍာန်မှာအောက်နယ်စိတ်ကလေးကချုပ်သွားပြီးညံစိတ်ကလေးကပေါ်နေညံစိတ်ကလေးပေါ်နေတော့အောက်နယ်လေးဟာဖောက်ပြန်ပြီးဒီကရာပျက်စီးသွားတာတွေ့ပါလိမ့်မယ်ဖောက်ပြန်ပျက်စီးသွားတာကိုတွေ့ပါလိမ့်မယ်ဒီကဲတဲ့ဖောက်ပြန်ပျက်စီးသွားတာတွေတွေ့တဲ့အခါကျတော့ဒီကနာကိုကြီးစိုက်စီနေလို့ဖောက်ပြန်ပြစည်းတာတွေ့တာလို့မှတ်လိုက်နော်အဲ့တော့ဖောက်ပြန်ပြစည်းတာကအနိစ္စဒုက္ခသစ္စာအနိစ္စဆိုလားဟုတ်တာဒုက္ခသစ္စာဆိုလဲဟုတ်ပါဘူးဩော်ဒါကဒုက္ခသစ္စာဖောက်ပြန်ပြစည်းပြီလို့သိနေတာလေကလောကီမကသစ္စာသာဒီနေရာလေးကအောင့်လာလေးကပျောက်သွားပြီဟိုနေရာကအောင့်လာပေါ်လာတယ်ဟိုစိတ်ကလေးစားကျင်တဲ့စိတ်ကလေးပေါ်လာတယ်အဲ့ဒါလေးကိုလည်းစားကျင်တဲ့စိတ်ကလေးကိုလည်းရှိမရှိကြည့်ပြပါကြည့်လိုက်တဲ့အခါကျလို့ရှိရင်ကြည့်တဲ့ဉာဏ်ပေါ်လာလို့ရှိရင်သတ္တဝါသန္တာနှစ်စိတ်မပေါ်ကောင်းတဲ့အတွက်စားကျင်တဲ့စိတ်ကလေးကတကားကြွယ်တကားတိတ်တို့ဖြစ်ပြီးပြတ်သွားတယ်သူလည်းကမှဖောက်ပြန်မေးလာတာအခုပဲပြည့်စည်သွားတယ်အဲ့တော့ဖောက်ပြန်ပြစီတာဘာသစ္စာခေါ်ကြ။အဲဒုက္ခသစ္စာကိုဘုန်းကြီးတို့ဃာရမတွေကသိလိုက်တော့အသိခံရတာကဒုက္ခသစ္စာအသိဉာဏ်ကမဂ္ဂသစ္စာလို့အောက်မိကြ။ဒီလိုသူကခန္ဓာကိုယ်နဲ့လှည့်လိုက်ပြီးဒီကလာနေတော့အသိခံတာကဒုက္ခသစ္စာအသိဉာဏ်ကမဂ္ဂသစ္စာဆိုတော့ဩခန္ဓာကိုယ်ရမှာဒုက္ခသစ္စာရဲ့သိနေတဲ့မဂ္ဂသစ္စာရဲ့ဤသစ္စာနှစ်ခုသာရှိပြီးဒီကလာနေတော့သမုဒယသစ္စာဆိုတဲ့လောဘကချုပ်ငြင်းရုပ်သိမ်းပြီးဒီကလာနေတော့လေဒီလောဘချုပ်ငြင်းနေတော့လောဘတဏှာချုပ်တော့တဏှာချုပ်တော့ဥပါဒဏ်ချုပ်ဘူးလားဥပါဒဏ်ချုပ်တော့ကံချုပ်တယ်ကံချုပ်တော့အလာကဘုရားလာရတံဖြစ်တဲ့ပြိတိနေမှုအိုမှုသိမှုပေါ့ဩဒါဘယ်နဲ့ကြောင့်ချုပ်ပါလိမ့်မလဲလို့ကကြွယ်ရကစေတူလာဘုရားမေးလို့ရှိရင်ဖြင့်ဖောက်ပြန်ပြစီတာမြင်းနေတဲ့မက်ကချုပ်စီတာလို့မှတ်လိုက်ပါဖောက်ပြန်ပြစီတာသိတဲ့မက်ကချုပ်စီတာဆိုတာသိကြပါလားဒါပေမဲ့ဒီကန္နာကိုကြီးကိုဝိပဿနာရှုဆိုတာခန္ဓာကိုယ်စောင့်ကြည့်တဲ့အလုံးလို့မှတ်လိုက်ပါဝိပဿနာလို့ဆိုရပါပါလေဒါကြောင့်ကာယမိမံသမသထဣမံကာယဣခန္ဓာကိုယ်ကြီးကိုသမသကံစောင့်ကြည့်ပြီးသုံးသက်သမ်းပါကွာရှင်သာရိပုတ္တရာမှားရှာခန္ဓာကိုယ်ကြီးစောင့်ကြည့်ပြီးသုံးသက်သမ်းပါဆင်ញင်သမ်းပါဆိုတော့ဖြစ်တယ်မဲ
မလာဘူးပျက်စီးသွားတာကဖြစ်ဖြစ်စောင့်ကြည့်တာကဩမက်ဆိုတာဓမ္မတို့စောင့်ကြည့်မှရတယ်လို့မှတ်ဆုံးစောင့်မကြည့်ရင်မရဘူးရှာရင်တော့မရစောင့်ကြည့်ရင်တော့ရောတဲ့ကြားတွေကအပြေးတော့မဆံပါဘူးတဲ့ဖမ်းတော့မြန်တယ်လို့မိလိနာပညာကစောင့်ဖမ်းဆောင်ပါလို့လည်းသေသေးချာချာဟောတာဒါကြောင့်ဘုန်းကြီးတွေကဓမ္မတွေကအေးရောက်လို့ရှိရင်ဘုန်းကြီးပြောတဲ့အတိုင်းသာလုပ်ကြည့်သမ်းပါအနာကိုစောင့်ကြည့်နေဘာနဲ့စောင့်ရမလဲဆိုတော့ရှင်မူလေးမှန်မှန်ရှင်ဆိုင်မူလေးမှန်မှန်ဆိုင်ဆိုင်ရကမှအထူးတရားလေးပေါ်လာလို့ရှိရင်ဩဝါဒဝိပရိနာမလက္ခဏာဒုက္ခသစ္စာပါလားလို့စောင့်ကြည့်တိုင်းဒါပြန်ဝိပရိနာမလက္ခဏာဒုက္ခသစ္စာကဒုက္ခသစ္စာစောင့်ကြည့်တာလေးကသေတာကသမုဒယသစ္စာနောင်ခန္ဓာမလာတာကနိရောဓသစ္စာဆိုတော့ဩတို့သစ္စာလုံးလုံးနေတာပါလားဆိုတာပေါ်မလားပေါ်ပါဘူးဩဒါဖြင့်ဝိပဿနာလုံးဆိုတာအာလုံးတရားနာတဲ့ဃာရမတွေစောင့်ကြည့်တဲ့အလုံးဝိပဿနာလို့ဆိုရပါပါလေ။စောင့်ကြည့်တဲ့အလုံးလို့ဆိုတော့တပည့်တော်ဖြစ်မလုံတတ်သေးပါဘူးခင်ဗျာဆိုရင်စောင့်မကြည့်လို့ကမှတ်ပေလို့။စောင့်ကြည့်တော့ခန္ဓာကိုယ်ကြီးကဘုရားကပြတယ်ဒီနေရာကပြတယ်ဘုရားကပြတယ်ဒီနေရာကပြတယ်ပြတဲ့နေရာကိုပဲစောင့်ကြည့်နေတဲ့ခါကြလို့ဖြစ်ရင်ပြတာကဒုက္ခသစ္စာသိတာကမဂ္ဂသစ္စာသိတာကနောင်ခန္ဓာမလာတာကနိရောဓသစ္စာဆိုတော့ဩတို့ဒီသစ္စာ၄ပါးလုံးလုံးနေတာပါလားဆိုတော့မပေါ်တော့ဘူးပေါ်ပါဘူးရှင်းရှင်းပါဒါကြွယ်ဒါကြွယ်တော့လုံးတော့လဲစောင့်ကြည့်ရတာမဟုတ်လားမှန်ပါပါလိုက်ဖမ်းရင်မေးပါ့မလဲဒါကြောင့်ခွင်းတို့ဃာရမတွေစောင့်ကြည့်လို့ရှင်ခန္ဓာကိုယ်ကြီးကပင်ကိုယ်ကအနာခန္ဓာကိုယ်ကြီးကိုမှန်ပါအနာရီပဲမပြရဘူးပြပါဘူးအနာခန္ဓာကိုကြီးမို့အနာခန္ဓာတွေပြတော့ဒီနာခန္ဓာတွေကဖြစ်လိုက်ပြက်လိုက်ဖြစ်လိုက်ပြက်လိုက်ဖြစ်လိုက်ပြက်လိုက်နဲ့ပြနေတော့ဩဒီဥစ္စာဖြစ်ပြကဒုက္ခသစ္စာသိတာကမဂ္ဂသစ္စာပါလားလို့ဆိုတာအခုအချိန်မှဉာဏ်နဲ့မှပေါ်လာမှန်ပါဘူးသူကတော့ပေါ်လာတဲ့အခါကျလို့ရှိရင်ဖြင့်ကိလေသာဈာမညလို့ရှိရင်ဖြစ်ပြနဲ့မဲ့နဲ့ကြားထဲမှာသီလေသာဈာမချလို့ရှိရင်ခொနည်းနဲ့မဲ့ညာဘုံညာရပါတယ်ဖြစ်ပြနဲ့မဲ့နဲ့ကြားထဲမှာသီလေသာဈာမကိုရင်ဘုရားကျော်မမြန်လားမြန်ပါဘူးဘုန်းကြီးကဟောတာလားဘုရားသခင်ကိုရမကြီးကဟောတာလားလို့ဆိုတော့သတိတံပါဠိတော်မှာသေးသေးရှားရှားရှိနေသောကြောင့်ဒဂရမတွေစောင့်ကြည့်တဲ့အလုပ်မလုပ်ခဲသောကြောင့်သံဃာရှေ့ရပါတယ်ဆိုတာသဘောကျ။ကျပါဘူး။ဩော်ဒါဖြင့်ဥပဒနာဆိုတာအားစိတ်ရှိရတာလားဒဂရမတွေစောင့်စားပြီးရှိရတာ။သေသေးချာချာပြောနေပါတယ်ဒဂရမတွေ။လေးလေးစားစားနဲ့မှတ်သားပါ။မှန်ပါဘူး။လေးလေးစားစားနဲ့မှတ်လိုက်တဲ့အခါကျတော့စောင့်ကြည့်တဲ့အလုပ်တွေကခန္ဓာကိုယ်ထဲမှာဘာမှကြည့်ရမကြည့်လို့ရှင်ဖြင့်ဩလေလေးထုတ်တဲ့စိတ်ကလေးလည်းထုတ်ပြီးပြတ်တာပဲလေလေးပြန်သွင်းတဲ့စိတ်ဟာအဲ့ဒါလေးဘယ်ကမှမရှိတော့ဘူးဆိုသူ့ပြန်ထိုင်လိုက်သဘောကျဟာသူ့ပြန်ထိုင်နေရင်မှတ်တယ်နဲ့ဘာဟိုနေရာကရတယ်လို့ဒီနေရာကအောင့်တယ်လို့ဒီနေရာကကောင်းတယ်လို့လာပြန်လို့ရှိရင်သူ့ဖြုတ်ပလိုက်ဘုန်းကြီးကရတဲ့နေရာကောင်းတဲ့နေရာတွေလှည့်လိုက်ပြီးဩဟာဒီဒုက္ခသစ္စာပါလားဒါဒီဒုက္ခသစ္စာပါလားလို့ရှုပါကောင်းတဲ့စိတ်ကလေးလည်းဖြစ်ပြီးပြတ်တော့ဒုက္ခရောက်တာဆိုးတဲ့စိတ်ကလေးလည်းဖြစ်ပြီးပြတ်တော့ဒုက္ခရောက်တာအလယ်လစိတ်ကလေးလည်းဖြစ်ပြီးပြတ်တော့အဲ့ဒီဒုက္ခသစ္စာလေးကြီးပဲပိုင်ပိုင်နိုင်နိုင်ဖြစ်တဲ့ကဒုက္ခသစ္စာသိတာကမဂ္ဂသစ္စာလို့ဓမ္မတွေကကြိုးစားနေကြမယ်ဆိုလို့ရှိရင်ကြာတော့ဒုက္ခသစ္စာတွေဟာကဘုရားကသံဃိတ္တိနာပြင်စုပါရနက္ခန္ဓာပိဒုက္ခလို့ခေါ်သောကြောင့်ခန္ဓာ၅ပါးကံပြတဲ့ဥစ္စာတွေအနိစ္စလည်းမပြဒုက္ခလည်းမပြအနတ္တလည်းမပြအတုပါလည်းမပြဘဲနဲ့ဒကာကျော်ဒကာသစ်တို့ဒုက္ခသစ္စာပဲပြတယ်မှန်ပါဘူးအဲ့ဒီကဲတို့ပြလာပြီဆိုမှဖြင့်
ồ, lưu bùa yà ra, lưu khá bế xà yà ra, ồ, lưu. Bò bò lưu nè nì bì ngà bì. Lưu bùa yà ra, bà yà ra, bà lì. Lưu khá bế xà yì yà ra, xà mà tì nhà bù. Ê, kè tù, lưu khá bế xà yì yà ra, bà mè nè nè bì nì rò, tù gù lù mà. Lưu bà yà dì gà, nà dì gà, ọng hù à kè dì gà khè. Hù gà, tàm yô tù phùm bò, bò rà rè hù dì là bèo tà bè tù yà. Xong chi đẹp bụng mà tui áo. Dạ dạ dạ. Úpa dạ nà lâu sổ ra. Vậy lâu lâu à mà bà lê mà lê lâu. Mấy em mấy nó thị dạ. Xong chi đà bê lê. Chí khá nhà ra gà đục khá tê sa. Chí nhàng gà mê khá tê sa. Chí khá nhà ra gà. Chí nhàng gà. Mê khá tê sa sổ rô. Ô mê hà sù đá mà lâu lá. Xong chi đẹ. Nhà lâu lá. Xong chi là nhà lâu lâu. Thế cái đó mà thì cả tí chí tí là vì chúng ta phiền. Ô khăn là cô chí hả? Lúc khá chá mà nhá. Lúc khá tí xa đá lúc sắp bà lá sư là bó là bà lý. Lúc khá chá mà nhá. Lúc khá tí xa đá lúc sắp bà lá sư là bó là bà lý. Thu cái đó bó là rẻ khá chá đó mà. Ô. Lúc khá tí xa chí bà lá. Lúc khá sư là bà mà. Mà bó là bà lá sư rô. Lúc khá em nhìn bị nhìn quỷ là bà lý. Đáp nhận. Chị biết miễn đá đi. Giá thạc của ta nhà. Chị biết lúc khá tí xa chí mông là ra đi. Chá rõ nhà ngã thép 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 bì chí bà mía là rõ. Phụ nhu được gái ra mà đi. Ngay đi. Thì lúc khá chí nè xin. Mình đi xin bà vũ sư ra. Mình đi xin lên nhà mà là vũ. Mình đi xin lên nhà là rẻ khá chá rõ. Phụ nâng ngã lúc khá rì. Cũng biểu quá rì. Mình đi xin lên nhà là rõ bà rì biểu. Sao bên. Lúc khá biểu rì. Lúc khá sống là rà. Nhiều là rẻ khá. Lúc khá sống rì là rà. Mấy cái đế xa sẽ rõ. Mấy cái bó là rì. Lúc khá biểu rì. Mấy cái bó rì mấy. Lúc khá biểu rì. Vui bác là nàm mấy bó rì mấy. Lúc khá biểu rì. Lúc khá rì mấy chí vũ khá. Chú thị hạ cũng mấy chí vũ khá. Sự yên chí nhé. Bà bó là. Mấy cái bó là rồi. Lúc khá mấy chí rà rà. Nhi hò rà rì. Mấy chí mang rì rà rà. Ê rì chá. Xong chí yên mà chá nè. Xong toàn lấy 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 lấy. Chí yên chí. Lúc khá bà an tàn kri tri. Lúc khá bà lúc khá yên an tàn xong kri tri. Mấy nhàng gà. Mấy mọc chú lên là chán lúc. Chân ta đi bụng gà gà là khó. Phải gà là khó đi chí lê tố chào. Phụy nhớ gà là mà rì. Yên gà xa bì. Xong chí đè lúc lúc xong mà. Chị tiết đình là vui của xong là chí bà lúc rì bì lệ. Chị tiết đình là vui của xong là chí bà lúc rì bà mâm lúc bà nè. Xong chí đò chá rò chí tiết đi. Gà chú ơi rô u là vui của xây là rì mà. Xây là rì xô mà bì. Xây bì mẹ mà bì nè. Ô ạ tê đê mía bà lạ. Ô đô gà rì đê mía bà lạ. Ô đô gà rì đê mía bà lạ lúc. Tu gà bà lạ quen mía mía. Cô gà đô gà mía rè lúc là mía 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 mía. Chá rô. Ô chết là rà rè đô gà. Chết quá rà rè. Chết là rà rè. Chết quá rà rè. Ê kê rè đô gà vô. Chết là mà dài à. Chết là mà dài à. Chết quá. À biết không? Mà ta ra bà vũ rồi thú cái lúc mà ta ra đây khá chá rồi. Thì biết không? Ta ra đây tầng hà gà lại chúc bài hó. Chúc biết lại chúc bài hó. Ta ra đây đế thị lại chúc bài hó. Chúc biết lại chúc quá ra vậy sao rồi. Chúc biết chúc đà nây vãng. Chúc mang đi ra mây nhàn. Chúc biết chúc đà gà. Chúc mang đi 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 thôi ra. Ô ra bên gà chú ấy rồi gà vũ là vũ rồi gà thế chú. Nếu mà nguyên ra là nghĩ ra. Nghĩ ra là mấy ông già. Phá trong bà lê mà nghe được mấy rồi. Xong chí ra lâu rồi mấy chí. Xong chí ra lâu rồi. Thái chóng thầm nhà rồi thì. Xong ra rồi mà. Mấy ông thì gọi là mấy ông thì chọc bì. Thế bố bởi chú thì là mấy nhìn là hả. Thì khăn là gì vô. Thế đuôi là thân là đó mà. Mà chúc đà nè về. Cái đó mà tân nà ra nghề bì nghề yêu phản đi nghề ra. Đế thị gà nghề bì nghề yêu phản đi nghề ra. Thái giọng kinh nha lô gà đó, tế an nà yế. Lô gà gà mà chúc đồ, ô, nó tân nà ra chăm nghề ra. Nó tân nà chăm nghề ra tân nà gà.
Thế khăn là lâu gặp bạm lê thủ vị, chú giả dù ai xin mắn nè. Chú giả dù ai xin mắn gà là nè rô. Chân hà là nè rê dò rè khăn, chân hà là xì rê, lúc đi dò rè, chân hà là xì. Ê rì kê rô chân hà rê gà, mêu mêu phô mô, lúc đi xin mắn lại, nè rô rê xin mắn lại. Thủ ra chân hà mà chú lục xì à. Thế gì mà chú lục? Vì dì kì xa mà chú lục. Guru Vinagara Mare Samji, Shibya Nya Jabudanya, Shibya Mungya, Shibya Dibya, Shibya Majane, Shiruka Shiruka Marva, Bhama Mashi Bulu, Jindriya, Jindriya, Bhama Mashi Bulu, Jigana Go, Shubya Se Chalu Jin, Era Dukha Desha, Pancha Zira, Shukha Go, Pancha Zira, Dukha Chalu Jin, Dukha Dira, Gajwa Bhakti Dwa, Dukha Dira, Shumbo, Lúc đó sống là bà khó giam em. Sống bỏ lỡ gì đó cả. Ô, đá xin, không nhớ được hả đó mà đi. Nếu bạn đi, dì khăn là sống xí để xử là dì nếu tự thích chẳng mắc phục. Nếu bạn đi xem mà xí đó là, áo mà xí đó là, bế mà xí đó là, lúc mê em hả xí đó. Ê, khăn là xử là chết tiệp em. Ê, vì chết tiệp sống mà nếu bạn xí để xử là dì nếu nhà gái xa, vì không nhớ được hả đó mà đi, chú giá được xí em biến đấy. Bởi lý bà rác rí, rác rí mô bảo nghe mì nhí, nghe ưu tính bà rí, sù rà gô, cú nhà nà, mẹ nhà nà nì, tính này kể rú, xung chơi chạy chạy. Rú bà rí nà bà rí. Rác chú ấy xìm. Xìm bà rí. Bó bà rí. Bà rí. Rác lúc xìm nè, xì bánh à, bia rá bà.